အားလုံးပဲ မင်္ဂလာပါ။ ကွန်ပျူတာ ဒီ model မှ မဟုတ်ပါဘူးပေါ့နော်။ ကျွန်တော်တို့ရဲ့ ကွန်ပျူတာမှာ ဒီခုလိုမျိုး no bootable device ပြဿနာဖြစ်ခဲ့ပါက ဖြေရှင်းတဲ့နည်းလမ်းလေးပေါ့နော်။ ဒါကတော့ Acer အတွက်ပေါ့နော်။ အဲ့တော့ ကျွန်တော်တို့ ဘယ်လိုလုပ်မလဲဆိုရင် ပထမဦးဆုံး ပြောမှဆိုရင် power ပြန်ပိတ်လိုက်ပါကွာ။ ပိတ်ပြီးတော့ ကျွန်တော်ဒီ power ခလုတ် ဖွင့်ဖွင့်ချင်းမှာ F2 နှိပ်မယ်နော်။ Power ခလုတ်ဖွင့်လိုက်ပြီ။ ဖွင့်လိုက်တာနဲ့ F2 လေးကို ကျွန်တော်တို့နှိပ်မယ်။ F2 လေးကို နှိပ်ထားမယ်ပေါ့နော်။ ဒါဆိုရင် ကျွန်တော်တို့ ဒီထဲကို ရောက်လာပြီပေါ့နော်။ ဒီအနေထားမှာ ကျွန်တော်တို့ mouse ရဲ့ဒီ tab လေးနဲ့ နှိပ်မယ်ပေါ့နော်။ နှိပ်မယ်ဆိုရင် အမှကြည့်ပါက ဟော ရွှေ့သွားရပေါ့နော်။ ရွှေ့သွားဆိုရင် ကျွန်တော်တို့ ဒီထဲကို လာပြီးတော့ ဒီ mouse ရဲ့ဒီအောက်ဆင်းတာလေးနဲ့ သွားမယ်ပေါ့နော်။ အမှ ဒီနေရာလေးကို လာမယ်။ လာပြီးတော့ enter ကို နှိပ်မယ်ပေါ့နော်။ ဒီနေရာမှာ ကျွန်တော်က down arrow နှိပ်မယ်။ ပြီးရင် enter ပြန်နှိပ်မယ်။ ပြီးတော့ရင် ကျွန်တော်တို့က right arrow နှိပ်မယ်။ ဒီ boot ထဲကို ရောက်လာပြီဆိုရင် ကျွန်တော်တို့က အဲ့မှာ enter တစ်ခါ ပြန်နှိပ်မယ်ပေါ့နော်။ ပြီးရင် down arrow ပြန်နှိပ်မယ်။ ဒီ legacy ကို ကျွန်တော်တို့ လာနှိပ်ပေးမယ်။ Enter ပြန်နှိပ်မယ်။ ပြီးရင် နောက်ထပ် enter တစ်ချက် ပြန်နှိပ်မယ်။ ကျွန်တော်တို့ exit ကို သွားမှာဖြစ်တဲ့အတွက် exit tab ကို သွားမယ်။ ဒါဆိုရင် ဒီနေရာ ရောက်လာပြီပေါ့နော်။ အဲ့တော့ save ဖို့အတွက်ကို ကျွန်တော်တို့ enter တစ်ချက် ပြန်နှိပ်ပေးမယ်။ တခု နှိပ်လိုက်ပါပြီ။ နောက်တစ်ခါ enter တစ်ချက် ပြန်နှိပ်မယ်။ ဟော ဒါဆိုရင် ကျွန်တော်တို့ power သူ့ဟာသူ ပိတ်သွားတယ်ပေါ့နော်။ သူ့ဟာသူ ပြန်ဖွင့်လာမှာဖြစ်ပါတယ်။ ဟုတ်ပြီ၊ ရလာပြီပေါ့နော်။ ကျွန်တော်ကွန်ပျူတာမှာ ကျွန်တော် password ခတ်ထားတာဖြစ်တဲ့အတွက် password ရိုက်ထည့်လိုက်မယ်ပေါ့နော်။ Password ရိုက်ပြီးတော့ဖြစ်တဲ့အတွက် enter နှိပ်လိုက်ပြီ။ ဟော ပွင့်လာပြီနော်။ ခဏက no bootable device ဖြစ်နေတဲ့ပြဿနာကို ဖြေရှင်းတဲ့နည်းလမ်းဖြစ်ပါတယ်။ ကျေးဇူးကြဲကပါဆိုင်။ ဖောင်နာဗီဒီယိုထပ် ပိုင်ခရုံက။